ब्रेक के बाद आपका खैर मकदम है। बुद्धिस्ट के मुकद्दस महीने के सिलसिले में डिस्कित कोम्पा में day long prostration का इनकाद हुआ। इस दौरान अकीदतमंद गोश्त वगैरह, सिगरेट, अंडे और शराब इस्तेमाल नहीं करते हैं। पहले 3 दिनों के दौरान वो मणिखंग से गोम्पा तक सड़क पर चलकर सजदा करते हैं और वापस मणिखंग पहुंचते हैं। ये जो महीना है, ये बुद्धिज़्म के लिए बहुत ही पवित्र महीना माना जाता है, जिसे तंगपोल जावा के नाम से जाना जाता है। आज न्यूज़ 18 लद्दाख आपको लेके आए हैं दिस्कित गोनपा में, जहाँ पे पूजा चल रहा है। जैसे कि आप मेरे पीछे देख सकते हो, इस तरीके से यहाँ पे पूजा चल रहा है। तो आइए, इसके बारे में और जानकारी के लिए यहाँ के कुछ लोगों से बातचीत करते हैं। ཚང་མ་སང་སྔན་ལ་ད་ཉེ་ཞ་ནིའུས་ 18 པ་ཨི་ཀ་སྐྱོད་ཅེས་པ་དེ་ང་ཞ་མ་པ་དིས་ཀི་དེ་ཕྱོགས་ན་ཐུགས་རྗེ་ཆེ་ཞུ་ཡིན། སྐྱོད་པ་དེ་ནས་ཉེ་རང་དྲི་བ་མཛད་ད་རག་དེ་ནས་ཨི་ཟླ་བོ་ང་ཏང་ཅི་ཡ་ཁག་ཅན་རྩི་ནོག་ཞུས་ཏེ་ཧ་ལེ། སྐྱོད་པ་ང་ཞ་ནང་པ་ཆོས་ལུགས་ཀ་བརྟེན་མཁན་གུན་ནི་ཨི་ཟླ་བོ་དེ་ཕི་ཡ་ཁག་ཅན་ཐེ་ཡ་ནོག། ཅི་ཡ་ཞུ་ན་ཨི་ཟླ་བ་བོད་ཟླ་དང་པོའི་ནང་ང་སངས་རྒྱས་ཐུགས་རྗེ་ཅན་ནི་སངས་རྒྱས་བཅོམ་ལྡན་འདས་སི་དེ་ཟ་ནས་དེ་ནས་ཁོང་ཨི་ཀ་འཇིག་རྟེན་ཨི་ཀ་ཕེབས་ཏེ་ཡོད་དུས་དེ་ནས་མུ་སྟེགས་པ་སངས་རྒྱས་དྲུག་གི་ཁོང་འོན་ལ་ཁེ་ཏེ་ན་དེ་ནས་ཅེ་ལེནཇ་སོགས་མཛད་ཀྱག་གི་སངས་རྒྱས་ཐུགས་རྗེ་ཅན་ཁེ་ཏེ་ན་ཁོ་ན་ད་ང་ཏང་ཤུགས་ཡོད་ན་དེ་ནས་ང་ཞ་ཉ་པོ་དེ་ནས་འགྲན་ཅི་ཟེར་ད་ང་ཏང་ཀམ་པི་ཊི་ཤན་སོགས་ལ་དེ་ནས་ཁོང་ནས་ཟུག་མཛད་ཀྱག། སྐྱོད་པ་དེ་ནས་ཐུགས་རྗེ་ཅན་ནི་དེ་ཞག་ 15 པའི་ནང་ང་དེ་ནས་རྫུ་འཕྲུལ་ 15 ལྟ་ན་མཛད་ཀྱག། དེ་ཕི་ཡ་དེ་ནས་ང་ཏང་ཨི་ཟླ་བ་དང་པོ་ཞག་ཚེས་པ་ 1 ནས་ 15 ཚུགས་པར་རྩི་སྲོལ་ཡོད་དེ་ནོག། གཉིས་པ་ཟླ་བ་དང་པོའི་ནང་ང་ང་ཞ་ནང་པ་ཆོས་ལུགས་ཀ་བརྟེན་མཁན་གུན་ནི་དེ་ནས་བསོད་བདེ་ཅན་བསོད་ནམས་ཅན་གུན་ནི་དེ་ནས་དཀར་པོ་ཆ་བརྒྱད་ཞུས་ཏེ་ཞག་ 16 ང་ཏང་བསྙེན་གནས་སྨྱུང་གནས་སྲུལ་ཅེས་སེ་དེ་ནས་དེ་ལ་སྲུང་ཅེས་སེ་ང་ཏང་སྲོལ་ཡོད་ཀྱག། སྐྱོད་པ་དེ་ནས་མང་ཁེ་དེ་ནས་དེ་ང་ཏང་སུའི་ཚེས་ 8 ནས་སྲུང་བ་མཛད་ད་ནོག། སུའི་ང་ཏང་ཚེས་པ་ 14 15 གཉིས་ཀ་སྲུང་བ་མཛད་ད་ནོག། དེ་བོ་དེ་ཕི་ཡ་སྲུང་བ་མཛད་ད་ནོག། དེ་ནས་རང་གཅིག་པའི་ཕི་ཡ་མན་པ་ལ་དེ་ནས་ཨི་འཇིག་རྟེན་ནི་ཀ་ཙམ་ཞིག་འགྲོ་བ་རིགས་དྲུག་དེ་ནས་དབུགས་ལྡན་ཡོད་མཁན་ཚང་མ་དེ་ནས་ཨི་འཁོར་བའི་ནང་ང་མ་ལུས་ས་ལ་དེ་ནས་སངས་རྒྱས་སི་གོ་འཕང་ཐོབ་ཅེས་སི་ཕི་ཡ་ཐར་པ་ཐོབ་ཅེས་སི་ཕི་ཡ་མ་ནི་སྙིང་ནས་དེ་ནས་དེ་ཕི་ཡ་སྨོན་ལམ་ཞུ་ནོག། དེ་ནས་ཨིན་ན་བསྙེན་གནས་སྨྱུང་གནས་ཞུ་ན་བསྙེན་གནས་ཞུ་ན་ང་ཏང་དེ་བོ་ཞུ་ནོག། ཀ་བོ་ང་ཏང་དེ་ནས་གུང་ཚིགས་མ་དོན་ན་ལ་བཞུགས་ས་ནོག། སྐྱོད་པ་དེ་ནས་གུང་ཚིགས་མ་དོན་ན་བཞུགས་ཤེས་སི་རྒྱུ་མཚན་པོ་དེ་བོ་ནོག། གུང་ཚིགས་དོན་ན་མ་ནོག། དགོང་ཟན་དོན་ན་མ་ནོག། དེ་རྒྱུ་མཚན་པོ་དེ་ཟུག་ཤིག་ཡ་གསུངས་འདུག་མཁས་པ་གུན་ནི། དེ་ནས་དེ་ན་ཙོགས་ལ་ང་ཏང་ཡི་དྭགས་ཞུས་ཏེ་ང་ཅག་འགྲོ་བ་རིགས་དྲུག་གི་ནང་ཅི་ཞིག་ཡི་དྭགས་ཞུ་ནོག། དེ་ནས་ཁོང་ལ་ལྟོགས་སྐོམ་མེ་སྡུག་བསྔལ་ཡོད་ཀྱག། ལྟོགས་ཤེས་སི་སྡུག་བསྔལ་སྐོམ་ཤེས་སི་སྡུག་བསྔལ་ཡོད་ཀྱག། དེ་གུན་ཁོང་ལ་ཀ་ཟུག་ཞིག་སྡུག་བསྔལ་ཡོད་འགྲོ་ད་ངའང་དེ་ཟུག་ཞིག་མྱོང་ངིན་དེ་ནས་ངའི་སྡུག་ཀ་ནས་དེ་ནས་དེ་ཀ་ནས་ཁོང་ནས་སྐལ་པོ་ཆོད་ཅིག་བསམ་སྟེ་ནང་དེ་ཧེ་ས་བེ་ཀ་ང་ཏང་བསྙེན་གནས་སྲུང་ཅེས་སི་སྲོལ་ཅིག་དེ་ཟུག་ཞིག་ཡང་མཁས་པ་ནས་སུ་དེ་ཟུག་ཞིག་ཡང་གསུངས་འདུག།